ບໍ່ມີຮອດມື້ຊິກົດກ້ອງ ພີ່ນ້ອງເອີຍ. ອະລຸນສະຫວັດຍາມເຊົ້າ ວັນຝົນຕົກ ວັນທີ 3 ຈ້າພີ່ນ້ອງ. ສະບາຍດີພີ່ນ້ອງ. ເອີຍ ຄັກແນ່ ຄັກແນ່ ຈົບງາມຫຼາຍພີ່ນ້ອງເອີຍ. ຝົນ 3 ວັນລວດຈ້າ ວັນທີ 3 ແລ້ວ ກະເປັນວັນທີ 3 ຂອງການຢາມໂຕ່ງຂອງສອງເຖົ້າພີ່ນ້ອງ. ໄປ ລົງຫາງໄຮ່ຫາງນານຳກັນອີກພີ່ນ້ອງຈ້າ. ຕື່ນມາກະໄດ້ ຢູ່ບໍ່ໄດ້ດອກຈ້າ ຝົນຕົກນ້ຳໄຫຼຊັກໆ ເຈົ້ານີ້. ໄປສ່ອງເບິ່ງປູເບິ່ງປາຢູ່ໂຕ່ງຢູ່ຫາງນາອີກພີ່ນ້ອງຈ້າ ວ່າຊິຍັງມີຍັງໄດ້ຍັງໝານບໍ່ ຫຼືໃດ ຫຼືວ່າເພິ່ນໄປເບິດແລ້ວບໍ່? ຍັງມືດຄຶ້ມຢູ່ຝົນພີ່ນ້ອງເອີຍ ເນາະ. ຝົນ ໂອ້ຍ ຝົນ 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 ຝົນ. ຝົນມັນບໍ່ເຄີຍຕົກແຮງປານນີ້ຈັກເທື່ອ. ຕອນຕີ 5 ປ້າບົວຕື່ນມາພີ່ນ້ອງ ປາດ ຝົນລົງໜັກລົງແຮງອີ່ຫຼີອີ່ຫຼໍ. ປ້າບົວບອກ ຕາຍ ນ້ຳແກ່ງລະຄັກໆ ມື້ນີ້ ບໍ່ແມ່ນນ້ຳຊິແຕກແກ່ງບໍ່ເຖົ້າມື້ນີ້ນະ. ໃນຮອບ ຄັນນ້ຳແຕກແກ່ງກະຈັກຊິໃນຮອບຈັກປີລະພີ່ນ້ອງເອີຍ. ຕັ້ງແຕ່ປ້າບົວຍັງສາວໆ ພຸ້ນແຫຼະ ຈຳໄດ້ນະ ນ້ຳແຕກແກ່ງ. ຄິດຮອດເດ້ເນາະ. ລຸງພອນ. ໄປ ເວົ້າຫຼາຍພີ່ນ້ອງຊິອັນ ບໍ່ເວົ້າດີກວ່າ ເຈັບຄໍ ເນາະ. ຕາມລົງນຳກັນຈ້າພີ່ນ້ອງ ມັນສັ່ນຍຶກໆໆໆ ຍ່າງຫຼາຍກະໄດ້. ຢູ່ໂຕ່ງພີ່ນ້ອງ ແລ້ວຊິໝານຢູ່ບໍ່ມື້ນີ້? ໄປລຸ້ນກັນ ໄປລຸ້ນກັນ ໄປລຸ້ນກັບປ້າບົວລຸງພອນເດີຈ້າພີ່ນ້ອງ. ວັນທີ 3 ວ່າຊິໄດ້ຊິໝານບໍ່ເດີ. ມື້ວານຕອນບ່າຍພີ່ນ້ອງ ຕອນບ່າຍ ອັນ ປ້າບົວບໍ່ໄດ້ຖ່າຍຢາມໂຕ່ງຈ້າ ເພາະວ່າໃຫ້ຫຼານຊາຍເພິ່ນມາຢາມເອົາ. ຫຼານຊາຍອັນຂອງປ້າບົວ ພີ່ນ້ອງທາງພໍ່ແຫຼະພີ່ນ້ອງ ລູກເອື້ອຍ. ນາເພິ່ນບໍ່ມີອັນໂຕ່ງຫາງໄຮ່ຫາງນາ ເພິ່ນກະເລີຍໃຫ້ເພິ່ນມາຢາມເອົາໄປກິນຊ່ວງບ່າຍຫັ້ນນະພີ່ນ້ອງ. ປ້າບົວກະເລີຍບໍ່ໄດ້ຖ່າຍ ແຕ່ກະໄດ້ຢູ່ຈ້າ ເພິ່ນມາຢາມເອົາກະໄດ້ ພໍໄດ້ເມືອກິນໃນຄອບຄົວເພິ່ນຫັ້ນແຫຼະ. ລົງເບິດແລ້ວບໍ່ຈັກເນາະ. ຝົນນ້ຳໆ ແນວນີ້ປາເພິ່ນກະຢາກຢຸດນະ ຫຼືວ່າເພິ່ນເບິດນີ້ແຫຼະ. ມີສອງຢ່າງນີ້ລະພີ່ນ້ອງເອີຍ ຖ້າບໍ່ຢຸດກະແມ່ນເບິດ ເພາະວ່າປາບໍ່ຫຼາຍເນາະ. ໄປ ຕາມລົງໂຕ່ງນຳກັນຈ້າພີ່ນ້ອງ. ມື້ນີ້ລົງເມັດຖີ່ລົງມາອີກແລ້ວນະ. ອ່ະ ປ້າລຸງພອນກົດກ້ອງໃຫ້ແດ່ ປ້າບົວບໍ່ມີມືຈ້າ. ມືຄືວ່າສອງອັນນີ້ ປ້າບົວນັ້ນກະໄດ້. ມາເຖິງແລ້ວພີ່ນ້ອງຈ້າ ໄດ້ຍິນແຕ່ສຽງນ້ຳໄຫຼທັດໆໆ ແຕ່ວ່າມີປາບໍ່ລະ? ຫື ເຖົ້າມີບໍ່? ນັ້ນນາ ມີແນວປ້າບົວບໍ່ຢາກເຫັນອີກແລ້ວພີ່ນ້ອງ. ຍາມຄືນເນາະ ເພິ່ນອອກຫາກິນ. ເຈົ້າກະຊິຖິ້ມນຶກວ່າໃບໄມ້ໃນລັງອັນໂຕ່ງເຈົ້ານະ ບໍ່ໄດ້ບໍ? ໃສປານະ? ໂອ້ຍ ຢ້ານ ບໍ່ຟ້າວສ່ອງດອກພີ່ນ້ອງ ບໍ່ຟ້າວສ່ອງດອກ ມັນມີງູ. ໜີກ່ອນ ສ່ອງເຫັດປວກຂ້າມຫ້ວຍກ່ອນ. ບ່ອນເຫັດປວກເຄີຍອອກ ບໍ່ແມ່ນເພິ່ນເຕັມຢູ່ບໍ່ລະພີ່ນ້ອງ? ຝົນຕົກ 3 ຄືນ 3 ວັນ. ຮະ? ບໍ່ມີປາຊ້ຳບໍ່? ຝົນຕົກຫຼາຍແລ້ວເນາະພີ່ນ້ອງເນາະ ຫຼືວ່າປາເບິດບໍ? ໃສເດ້. ໜ້ອຍດຽວ. ເອີ ກະໄດ້ຢູ່ເດ້ນະ ນະເນາະພີ່ນ້ອງນະ. ຕາມ ແຕ່ໃຄກວ່າບໍ່ລົງມາຢູ່ເດ້ລະ. ມັນຢຸດແລ້ວ ຝົນຕົກ. ຝົນກະດໍ້ຫຼາຍເນາະ ຝົນຕົກຄືຢ່າງປ້າບົວວ່າຫັ້ນແຫຼະ ວັນທີ 3 ແຫຼະເນາະ. ພີ່ນ້ອງ ປະມານ ພີ່ນ້ອງ ພໍໄດ້ປີ້ງກິນກັບຕຳໝາກຖົ່ວຍາມເຊົ້າຢູ່ເດີຈ້າ. ເຫັນວ່າແລ້ວກະໄດ້ ລຸງພອນກະຢາກໄດ້ເປັນກະບຸງກະຕ່າຄືເກົ່າ ມັນກະບໍ່ໄດ້ແລ້ວເນາະ ຫຼາຍມື້ຫຼາຍວັນແລ້ວ. ເທົ່າທີ່ເອົາຂຶ້ນໄປກະບໍ່ແມ່ນໜ້ອຍແລ້ວໄດ໋ພີ່ນ້ອງ. ເບິ່ງອັນຕອນຝົນບໍ່ຕົກແຖວໄຮ່ແຖວນານະ ຊົງຄືຈັ່ງຊິບໍ່ມີປານີ້ ບັດເພາະວ່າເອົາເຂົ້າອີ່ຫຼີມັນກໍພໍໄດ້ສ່ຳນີ້ແຫຼະ. ປ້າບົວຂັງໄວ້ຢູ່ໃນໜອງນະ ຈັ່ງວ່າ ຄັນປາບໍ່ລົງກໍມື້ນີ້ລະ ຊິເອົາມາເຮັດກັບລຸງພອນ ເອົາມາເກັບມາມ້ຽນໄວ້ ອັດຟິດເລີຍ ອັດຟິດໄວ້ພີ່ນ້ອງ. ຝົນມາແລ້ວ ມາອີກແລ້ວເດ້ນີ້ ຝົນນະລົງຖີ່ໆແລ້ວເດ້ພີ່ນ້ອງ. ເບິ່ງແດ່ ຜູ້ນ້ຳກໍຍັງໄຫຼແຮງຢູ່ ແຕ່ວ່າບໍ່ມີປາແລ້ວ. ເອົາປູນະ ຕ້ອງຂຶ້ນນຳເນາະ ຂຶ້ນໄປແລ້ວເຂົ້າເຮືອນເນາະພີ່ນ້ອງ ຈະມັນອອກ ເຕັມຢູ່ນຳເຮືອນ ນີ້ຈະອອກ 3979 ເຂົ້າຮອດໃນເຮືອນພີ່ນ້ອງເອີຍ ປູນະ ຍ່າງແຊວໆຢູ່ນຳພື້ນເຮືອນປ້າບົວນະ. ເພິ່ນກໍໄດ້ ມັນຝົນຕົກຫຼາຍ ນ້ຳຖ້ວມໄປເບິດນຳເດີ່ນນຳອີ່ຫຍັງນັ້ນເນາະ ກໍຍ່າງໄປທົ່ວທີບທົ່ວແດນ ເຂົ້າຮອດບ້ານຄົນ. ມີປາລູກຄອກຢູ່ພີ່ນ້ອງເອີຍ ຍັງນ້ອຍໆນີ້ ປາລູກຄອກ. ແມ່ມັນໄປໃສຊະ? ແມ່ບໍ່ລົງເດີ ແມ່ບໍ່ທັນໄດ້ລົງ. ລູກຫຼິ້ນນ້ຳໄຫຼ ຫຼິ້ນນ້ຳໄຫຼແລ້ວປະຫຼາດລົງ. ເທົ່າທີ່ວ່າມັນມີປາລູກຄອກແນວນີ້ຫຼາຍແນວນີ້ນະ ແຕ່ວ່າບໍ່ທັນເຫັນປາຄໍ່ໃຫຍ່ພີ່ນ້ອງ ເພິ່ນບໍ່ທັນລົງ ຫຼືວ່າແນວໃດ ຫຼືວ່າເພິ່ນໄປທາງໃໝ່ແລ້ວ ຈັ່ງວ່າລະເພິ່ນອັນນັ້ນເນາະ ເຕັ້ນໄປທາງໃໝ່ໄດ້ ໄດ້ໂຕໃຫຍ່ນະ. ໄປ ຂຶ້ນເຮືອນບັດນີ້ເນາະ ກັບບ້ານກັບຊ່ອງກັນຈ້ະພີ່ນ້ອງ. ພໍໄດ້ເຊົ້າ ພໍໄດ້ປີ້ງຕອນເຊົ້າຢູ່ດອກຈ້າ. ຄັນວ່າອັນຕື່ນມາແລ້ວກະໃຈນະລົງມາຮອດໂຕ່ງແລ້ວເດ້ພີ່ນ້ອງເອີຍ ຄຶດອັນຢາກລົງມານະ ປ້າບົວນະ ລໍໃຫ້ອັນເພິ່ນແຈ້ງ ເພິ່ນເຫັນອັນຮຸ່ງນະ ຟ້າວຢາກລົງມານະ. ຄືນນີ້ກໍໄດ້ຊ່ຳນີ້ແຫຼະ ລຸງພອນ ປ່ອຍລົງໜອງໝົດ ຄືນລຸງພອນລົງມາຄົນດຽວ ບໍ່ໄດ້ຖ່າຍຄລິບຈ້ະ ໄດ້ບໍ່ຫຼາຍ ເພິ່ນກໍເລີຍເອົາຂຶ້ນໄປຮອດໜອງ ໄປເທລົງໜອງເພິ່ນວ່າ ເທໄວ້ເພື່ອເພິ່ນຢູ່ ຖ້າເພິ່ນບໍ່ຢູ່ເພິ່ນກໍໄປຄືເກົ່າ ທຳມະຊາດຂອງເພິ່ນ ປາທຳມະຊາດນະເນາະ ໜອງປ້າບົວບໍ່ມີແນວກັ້ນ ໄປແລ້ວກໍໄປ ຢູ່ແລ້ວກໍຢູ່ ຢູ່ກັນໜ້າແລ້ງກໍໄດ້ຕຶກແຮ່ເນາະພີ່ນ້ອງ. ມື້ຄືນປ້າບົວເຮັດລາບກະປູພີ່ນ້ອງ ແຊບແຊບ ແຕ່ວ່າບໍ່ໄດ້ເອົາອັນນ້ຳມັນໃນອອກອັນກະດອງເພິ່ນໃສ່ ເພາະວ່ານ້ຳມັນເພິ່ນບໍ່ທັນງາມ ມັນຍັງເປັນດຳໆ ມັນຢາກເໝັນຂິວຫັ້ນນະ ປ້າບົວເລີຍບໍ່ໃສ່ພີ່ນ້ອງ. ປົກກະຕິຖ້າໜ້າແລ້ງປ້າບົວກໍຊິເອົານ້ຳມັນເພິ່ນໃສ່ນຳເດ້ ເວລາລາບກໍໄດ້ ຂວດໆເອົາໃນກະດອງເພິ່ນນັ້ນເດ້ ອັນລາບເສັດແລ້ວ ເວລາເຮົາໄປຂົ້ວນະ ເອົານ້ຳມັນເພິ່ນໃສ່ນຳ ໂອ້ຍ ຫອມມັນໃສ່ກັນ. ອັນນີ້ເພິ່ນຍັງເປັນສີດຳໆຫັ້ນເດ້ ຍັງຂິວໆຢູ່ ປ້າບົວຈີ່ກິນເບິ່ງກະ ກໍເລີຍບໍ່ໃສ່ ຢ້ານເສຍລົດຊາດ ແຕ່ວ່າແຊບພີ່ນ້ອງ ມື້ຄືນກິນຄັ້ງແລກໃນຮອບປີນະ ແຊບຄັກແຊບແນ່ ຍັງເຫຼືອຢູ່ ຂຶ້ນໄປຕອນເຊົ້າກໍອາດຊິເອົາອອກມາອຸ່ນກິນກັບອັນນີ້ລະ ປີ້ງປາລຸງພອນນີ້ລະ ລາບອີ່ປູປ້າບົວມື້ຄືນນີ້ ເພາະວ່າຍັງຫຼາຍເຕີບ ນ້ອງໆເພິ່ນກະກິນສ່ຳທີ່ເຫັນນັ້ນແຫຼະ ແນວບໍ່ເຄີຍກິນແລ້ວກໍບໍ່ຢາກກິນແລ້ວໄດ໋ ລູກປ້າບົວນະ ນ້ອງບິກນ້ອງບອຍນະ ນ້ອງບອຍນະກິນແດ່ ນ້ອງບິກນີ້ ໂອ້ຍ ກໍຢ່າງພີ່ນ້ອງເຫັນຫັ້ນແຫຼະ ຖ້າອາຫານບໍ່ຖືກປາກແລ້ວກໍນັ່ງໜ້າບູດອຶ້ງຕຶ້ງ ນ້ອງບິກນະ ນ້ອງບິກກໍຄົນໄທພີ່ນ້ອງ ແຕ່ຄອດຢູ່ໄທ ເກີດຢູ່ໄທບໍ? ບອຍກໍຄອດຢູ່ລາວ ໄປກິນອາຫານໄທໆ ນ້ອງບິກ ສອງຄົນຄອດສອງບ່ອງ ລູກປ້າບົວນະ ນ້ອງບອຍຄອດຢູ່ປະເທດລາວ ສ່ວນນ້ອງບິກໄປຄອດຢູ່ໂຮງບານອຳເພີຊານຸມານຢູ່ໄທ ເພາະວ່າມັນມີເຄສແບບວ່າ ເດັກ ຕອນປ້າບົວ ຕອນນ້ອງບິກຢູ່ໃນທ້ອງນະ ເພິ່ນນັ້ນ ເພິ່ນຢູ່ໃນທ່ານັ່ງຕະຫຼອດພີ່ນ້ອງ ໄປໝໍນັດໄປຍາມໃດກະ ນ້ອງບິກຢູ່ໃນທ່ານັ່ງຕະຫຼອດ ໝໍກໍເລີຍວ່າ ມີສິດ ມີໂອກາດຊິໄດ້ຜ່າອອກຫັ້ນນະ ເພາະວ່ານ້ອງຢູ່ໃນທ່ານັ່ງ ຊິຄອດທຳມະຊາດບໍ່ໄດ້ ກໍເລີຍຕ້ອງໄປຝັ່ງໄທພີ່ນ້ອງ. ໄປໃນຍາມນີ້ບໍ່? ໄປນີ້ແຫຼະ ນ້ອງບິກເກີດກໍລະກະດາ ກໍນ້ອງບິກເກີດກໍລະກະດາ ແລ້ວກໍໄປ ເນາະ ກໍບໍ່ໄດ້ຜ່າດອກພີ່ນ້ອງ. ນາທີສຸດທ້າຍນ້ອງບີກັບເອົາທັນທີທັນໃດ ຕອນປ້າບົວເຈັບທ້ອງຊິຄອດໂລດ. ໝໍເພິ່ນກໍຕຽມຊິເຂົ້າຫ້ອງຜ່າແລ້ວລະ ເພາະວ່າເຈັບທ້ອງແລ້ວໄປແລ້ວ ກໍຍັງຢູ່ໃນທ່ານັ່ງຢູ່ ພໍລໍເຂົ້າຫ້ອງຄອດ ນ້ອງບີກັບເອົາຕອນນັ້ນເລີຍຈ້ະ ກັບຫົວເອົາຕອນນັ້ນເລີຍ ກໍເລີຍລອດໄປ ປ້າບົວກໍເລີຍບໍ່ໄດ້ຜ່າພີ່ນ້ອງ. ນ້ອງບີເກີດມາເຖິງເປັນແນວນີ້ ເຖິງອັນ ແຕ່ວ່າເພິ່ນເປັນຄົນສະຫຼາດນະ ນ້ອງບິກນະ ເພິ່ນສະຫຼາດ ຄ່ອນຂ້າງຊິສະຫຼາດກວ່ານ້ອງບອຍເດີ ຕາມທີ່ປ້າບົວລ້ຽງມານະ. ພໍໄປ ຄົນລາວໄປຄອດຢູ່ໄທ ເພິ່ນກໍຊິອົບໃຫ້ພີ່ນ້ອງ ອົບຢູ່ 3 ວັນ 3 ຄືນ ອົບ ໝໍບອກ ຄຸນແມ່ ຢ່າເພິ່ງກັບນະ ໃຫ້ຄຸນໝໍອົບໄລ່ສານປຶກນ້ອງອອກກ່ອນ ປະເທດລາວກຳລັງພັດທະນາ ເດັກທຸກຄົນເກີດມາມີສານປຶກຢູ່ໃນສະໝອງ ໝໍເພິ່ນວ່າ ປ້າບົວກໍບໍ່ຮູ້ດອກ ໝໍເພິ່ນວ່າແບບນີ້ ກໍເລີຍຕ້ອງຢູ່ອົບນ້ອງ 3 ຄືນ ຈັ່ງຄ່ອຍກັບມາປະເທດລາວ. ນ້ອງບິກກໍເປັນຈັ່ງໝໍເພິ່ນວ່າເດ້ພີ່ນ້ອງ ນ້ອງບິກກໍຄ່ອນຂ້າງຊິສະຫຼາດ ສະຫຼາດກວ່າເພື່ອນໆໃນກຸ່ມນະ. ອ້າວ ບໍ່ໄດ້ປາກໍມາເລົ່ານິທານໃຫ້ພີ່ໃຫ້ນ້ອງຟັງຊ່ຳນີ້ລະຈ້າພີ່ນ້ອງ. ຢ່າລຳຄານປ້າບົວເດີ ຖືວ່າປ້າບົວຕື່ນມາເວົ້າມາຄຸຍກັບພີ່ກັບນ້ອງຕອນເຊົ້າໆແລ້ວກັນເນາະພີ່ນ້ອງເນາະ ມາເວົ້າມາຈາກັນ ມາໂອ້ມາລົມກັນ. ເອົາເປັນວ່າປ້າບົວກໍຊິເກັບພາບບັນຍາກາດ ຝົນຕົກຍາມເຊົ້າ ລົງມາຢາມໂຕ່ງ ຄວາມໃດຄວາມມັນກໍພໍໄດ້ປີ້ງໄວ້ຊ່ຳນີ້ແຫຼະເດີຈ້າພີ່ນ້ອງ. ອຳລາພາຈາກແລ້ວ ສະບາຍດີພີ່ນ້ອງ ພໍ້ປ້າບົວກັບລຸງພອນໃນຄລິບໜ້າ ຈ້າ. ສາຍຝົນ ຢ່າລືມເດີ ກົດໄລກົດແຊໃຫ້ແດ່ ເບິ່ງໂຄສະນາໃຫ້ປ້າບົວກັບລຸງພອນເດີ ພໍມີກຳລັງໃຈເຮັດຄລິບໄປແລ້ວ. ໂດຍ ສະບາຍດີ.